সীতা জমতে অসই জড়ে অসই ফুল ধনু আগে যেমিতিয়া তেজস্বী হও যেমিতিয়া তপস্বী হও যদি ফুল ধনু আগে পড়িব তা বুদ্ধি বণা হইଯିବ সেইଥିପାଇଁ କି ପାର୍ବତୀ ପରିଣ ବହି ଲେଖିଲେ କହିଲେ ଫୁଲ ଧନୁରେ ଗଲେ ସର ସନ୍ଧାନ ସେଇଆ କହିଲେ ବୋଲେ ଅଙ୍ଗେ ଘାର ଇଜାର ଅନଙ୍ଗ ଅଙ୍ଗେ ଘାର ଇଜାର ଅନଙ୍ଗ ଆ ତଳ ପଦକୁ ସବୁ ପାଲାବାଲା ଭୁଲ ବୋଲୁଛନ୍ତି ଅଙ୍ଗେ ଘାର ଇଜାର ଅନଙ୍ଗ ବାଣ ଚେତନ ଅଚେତନ ସର୍ବ ସମାନ আকু সবু ইয়াকর বাইয়া তলপদ ভুল কাই কইলু অঙ্গে ঘার ইজার অনঙ্গ ও গেরৌ সে রমেশ সার আগুন উঠ তুমি যা খাইব সে রুটি ঠান্ডা হলানি তম গায়ক পাইকি নেইଯିବ সে ঝাড়া যাইকি লাঠিনি বুড়েই সাইলাই কলা অঙ্গে ঘার ইজার অনঙ্গ স্যার এ পালাওয়ালা সমতঙ্গর ইয়া তলপদ ভুল স্যার কইলে রে যার থেলে তার হই আউ সর্ব সমান কিয়ে রেখেছি অঙ্গে ঘার ইজার অনঙ্গ ଅଙ୍ଗରେ ଯାର ଇଏ ବାଣ ଘାରିବ ଇଏ ବାଣ କଣ କି ବାଣ କଣ ବାଣ ପାଞ୍ଚୁଟା କଣ ମୁଁ କହୁନି ଆଜ୍ଞା ପାଲା ଗାୟକ ବୋଲୁଛନ୍ତି ତ ଏଠି ତ ପଣ୍ଡିତ ମାନେ ଆପଣ ମାନେ ସମସ୍ତେ ଅଛନ୍ତି କଣ ପାଞ୍ଚୁଟା ବାଣ କଣ ଅରବିନ୍ଦ ଅଶୋକଞ୍ଚ ନବମଲ୍ଲିକା ପଞ୍ଚଦେ ରାମଦେବ ସହାୟତା ସାର୍ ଇଏ ବାଣ ନୁହଁ ସାର୍ ମୋର ଇଏ ଡାଉଟଟା କ୍ଲିୟର କରିବେ ଇଏ ବାଣ ନୁହଁ ଆଉ ଅରବିନ୍ଦ ଅଶୋକ ଚୁତ ନବମଲ୍ଲୀ ନୀଳୋତ୍ପଳ ଇଏ ବାଣ ନୁହଁ ଇଏ କିଏ କାମଦେବ ସାୟକା ଧନୁ ଧନୁ ଆମଞ୍ଚି ଆଣିଲା ଫୁଲ ଧନୁ ଫୁଲ ସାରା କାଣ୍ଡେ ମଦନ କି କରିଲା ମାରିବ ଆଉ ବାଣ ସାର ସର ଯିଏ ବାଣ ସେଇ ପାଞ୍ଚୁଟା ବାଣ କିଏ ସମହନ ଉନ୍ମାଦେନ ସ୍ଥାପନ ତଥା
ଶୋଷଣ ସ୍ଥାପନ ସ୍ତମ୍ଭନ ପାଞ୍ଚଟା ବାଣ ଇଏ କଣ ଯଦି ଟିକେ ବାଜି ଯିବ ବୁଢା ଖାଲି ଉଠୁ ପଡ ହବ ଉଠୁ ପଡ ହବ ବନ୍ଧୁ ଲମ୍ବୋଦର ବେହେରା ତାଠୁ ବେଶୀ ବାଜୁଛି ଏ ବାଣ ସେ ଖାଲି ଉଠୁ ପଡ ହଉଛି କୋଉ ଆଡକୁ ଯିବ ଠିକ ଆଜ୍ଞା ଇଏ ବାଣ ବାଜିଲେ କଣ ହବ ଇଏ କଣ କି ବିଦଗ୍ଧ ଚିନ୍ତାମଣି ଅଭିମନ୍ୟୁ ସାମନ୍ତ ସିଆର କହିଲେ ଏ ଅନଳ ନୁହଇ ଦେହ ମର୍ମ ଭେଦ କରିବ ଜଳ ବୁଡାଏ କୁଳା ଜଳ ବୁଡାଏ କୁଳା ନାଟକ করে ଜଳ ନୁହ କୂଳ ଲଙ୍ଘନ କରିବ ଅସ୍ତ୍ର ନୁହ ମର୍ମ ଭେଦ କରିବ ପଡ଼ୋଶୀ ବନିଶୀ କଣ୍ଟା ନୁହ କିନ୍ତୁ ବଳେ ମନ ରୂପକ ମିନକୁ ଟାଣି ନବ ଅନେଇଲେ ପରାଶର ତା ଦେହରୁ ବସ୍ତ୍ର ଟିକେ ଖସିଗଲା 8 ବର୍ଷର ଛୁଆଟା ପରାଶର ଅନଉଛନ୍ତି କହିଲେ ଏଇ ସୁବର୍ଣ୍ଣ ସୁଯୋଗ ଆପଣ ମାନେ କହିବେ हे विज्ञ प्राज्ञ पंडित मंडली खाली पाला गायक कहबा आपण ह मारिबे से जुग आउ नाही ना पराशर भरिया ऋषि शक्ति मुनिकर पुओ उटा 8 वर्षर झियोटा ये पुरोढ़ा कन्या है नहीं ता देहरु वस्त्र दिके खसी गला ये कोन ताको अनिले काई अनिले व्हाट इज द रीजन व्हाट इज कॉज मो पूज्य गुरु जहाँ गोटे मु दीक्षा देछि मो दीक्षा गुरु आज्ञा पूज्य पूजक पद्मश्री बाबा बलिया बलिया कोन कहले जीवन रे जेबे मिलई सुजोग हराना बाबू सेई सौभाग्य हराना बाबू सेई सौभाग्य सुजोग हारिले आसीब दुजोग सुजोग सौभाग्य होई जीव भाग सुजोग सौभाग्य होई सुजोग हारिले आसीब दुर्जोग आगो तो सैया कहलेनी पुण्य करिवो पुण्य कारे से धन पाला 3 दिन रहिला कहूना मधुरिया की विपद भल भल पद बोलिबो आ अनवर पुण्य करिवो पुण्य कारे निषेध न करिवो हेले पराशर चाहुथले एई समय गड़ी जीवो जदि एई शुभक्षण जाए ताले आउ पुराणर सृष्टि हबनी पुराण नथंता कि मु पाला गायक आपण गागरे पुराणर कथा कहि पारि नथंती पराशर अनेले दास राजा झियो कैवर्ती कन्या ता पाखकु गले डंगा दार तो